ားလုံးပဲမင်္ဂလာပါရှင် Opera Drama Channel ကနေပြန်လည်ကြိုဆိုလိုက်ပါရယ်ဒီနေ့မှာတော့မြန်မာစာတပ်ပေးပါဝင်တော့ကျွန်ုပ်နဲ့ကလေးဆိုတဲ့ဇာတ်လမ်းလေးကိုတင်ဆက်ပေးသွားမှာဖြစ်ပါရယ်ကလေးဘဝဟာလူဘဝရဲ့မူလတန်းဖြစ်ပါရယ်မူလတန်းဆိုတာစာသင်ကျောင်းရဲ့အခြေခံအစမဟုတ်ပါလားမူလတန်းအခြေခံကောင်းမှအလေတန်းအထက်တန်းတို့မှပညာအကျင့်စရိုက်ကောင်းများရရှိမှဖြစ်ပါရယ်ပညာအကျင့်စရိုက်ကောင်းများရရှိမှဖြစ်ပါရယ်တချို့ကလေးများမူလာတန်းဆိုတဲ့ဘဝအစမှာတော်တဲ့မှန်ကန်စွာမတင်ကြနိုင်တဲ့အခါဒီနေ့မှာတော့ကျွန်ုပ်ဟာမြိုင်သာမြို့မှာတပတ်ကြာမြတ်နေထိုင်ရန်အကြောင်းတရားပေါ်ပေါက်လာခဲ့ပါတော့တယ်ယတနာသုံးမမမေ့နဲ့တော့ကိုကတော့စိတ်ချပါကွယ်မြည်ရဲသွားမယ်နော်မော်တော်စိတ်မှာတကြီးလိုစောင့်နေလိမ့်မယ်အကြောင်းတရားကကျွန်ုပ်တို့ဂျုံနှိုင်းရွာရဲ့မူလာတန်းကျောင်းကိုတိုးချက်ဆောက်လုပ်ရန်အတွက်မြိုင်သာမြို့မှာလက်သမားအဖွဲ့တစ်ဖွဲ့ကိုရှာဖွေငှားရမ်းရန်ဖြစ်ပါတယ်ကလေးတွေရှိရအတွက်ငါရံဘူကိစ္စကတော့တိတိဆိုင်ဆိုင်မှာတကြီးပါစီနဲ့စကားပြောရမှာဖြစ်ပေမယ့်မိသည့်လက်သမားအဖွဲ့ကစိတ်ချရတယ်ဆိုတော့ကောင်းတဲ့ရင်ကိုအချိန်ယူစနေနိုင်ရမယ့်တာဝန်ကကျွန်ုပ်အပေါ်ကြပါရီဥတ္တပီအကောင်းဆုံးဖြစ်အောင်လည်လာခဲ့ပြုစိတ်ချပါတကြီးဒီလိုနဲ့ကျွန်ုပ်လည်းမြိုင်သားမျိုးကိုရောက်တိုင်းတဲကိုနေကြမိတ်ဆွေလင်မယားကိုတိုးနဲ့မတ်ရွှေနီတို့အိမ်ကိုရောက်ခဲ့ပါတော့တယ်ဟော်ဆဲတော်လားပြုတယောက်ထဲလားမမမြင်တို့ကိုပိုက်ကလေးတို့ရောမပါအောင်လားမပါအောင်ဗျကိစ္စနဲ့မူတယောက်တည်းလာခဲ့တာတပတ်လောက်တော့ကြာလိုက်မယ်ထင်တယ်အေးစစ်စစ်ပေါ့ဗျာဆက်တော့ကြာကြာနေလေကျွန်တော်တို့မိသားစုကတော့သဘောကျလေးလေးပဲပြုဘာဖြစ်လို့လဲဆိုတော့ဆရာတော်ရဲ့ရုံးမတော်တဲ့အမေးပြတဲ့အကြောင်းအရာတွေကတစ်ခါလာတစ်မျိုးနဲ့မယူအောင်နားထောင်ကောင်းတာကိုဗျကိုတို့တို့လင်မယားကကျွန်တော်လာတိုင်းအဲ့ဒါလိုလိုက်လဲစွာကြိုးစုံနေကြဖြစ်ပါတယ်ဟာဇေမင်းတန်လာပေါင်းကဥတ္တစီကိုကြည်စမ်းထွာလာလိုက်တာကျွန်ုပ်ကအိမ်မှာကိုပေါ်လောင်ဖတ်ခေါ်ထားတဲ့ဒေါ်လုံးထံမှာကလေးကိုယူပြီးတော့ပွေချီလိုက်ပါတယ်ဇေမင်းတန်းကကိုတိုးနဲ့မတ်ရွှေနီတို့ရဲ့ချက်မကြီးတဲ့တာယတနာပင်အသက်အပြည့်သုံးနှစ်ခန့်သာရှိအောင်ပဲဦးကိုမှတ်မိလားတသားဟင်အင်းဇေမင်းတန်းကကျွန်ုပ်ပွေချီလိုက်တာနဲ့တဝဝငိုကလက်နှစ်ဖက်ကိုသူ့အမိဘက်ကိုစန့်တန်းနေပါတယ်ဦးတားလည်းမငိုရဘူးလေအဲ့ဒါဦးတို့လေဟိုတခါတသားမုတ်တွေပြီးသွားတဲ့ဦးတို့လေမမမမိဘူးလားတာရဲ့ဒီတကလည်းမုတ်တွေပါလာတဲ့တာရဲ့ရော့ရော့ကျွန်တော်လည်းလွယ်ရည်တွဲမှာဝေဖာတော့ကိုယူပေးတယ်ကလေးကမယူပါဘူးငုံမြင်းကိုစဲလူစိမ့်ကိုကြောက်ရွံ့နေပုံရပါတယ်အေးပါကွာကဲကဲဥဥမခေါ်တော့ပါဘူးကွာဟုတ်လားမငုံနေတော့နော်တိတ်တိတ်မက်ရွှေနီကချော့ပေမဲ့လည်းအငုံမတိတ်လို့ဒေါ်လုံးထံကိုပြန်ပေးတယ်ဒေါ်လုံးကြီးတတောက်ချော့ပါအောင်ရှင်ဇေကြီးနော်တိတ်ဆန်းငါရိုက်ပြရမလားဟောရီပေါင်နှင်းကြောကြီးကိုစိတ်လင်ပြစ်လိုက်မှာနော်တိတ်ဆန်းဇေမင်းတန်းကထိုအခါမှာအငုတ်တိတ်သွားတယ်။အဲ့ဒါသာကြည့်ဆရာတွေ့ရင်ကျမတို့မိဘတွေချော့တာတော့မရဘူး။ဒေါ်လုံးနဲ့ကြာမှရတာ။ကဲကဲဆရာတွေ့လဲနားပါစေအောင်ကွာ။ခရီးပန်းလာတယ်မဟုတ်လား။ကိုတို့ကလိုက်သိစွာစကားဖြန့်လိုက်လို့ကျွန်တော်လဲပလက်ကလက်တိုင်းမှာအညောင်းဆမ်းမိပါတော့တယ်။ညောင်းလိုက်တာ။ကျွန်ုပ်ရဲ့လက်သမားရှာဖွေကိစ္စကိုကိုတို့ကိုပြောပြရာကိုတို့ကသူရှာပေးမယ်လို့တောင်းဝင်ယူပါတယ်။သုံးလေးဘွဲ့ရှိတယ်စကားပြောကြည့်ပေါ့။ဆက်တော့စိတ်ကြိုက်ဖြစ်မှာငါနော်ဘာမှအာနာစရာမလိုဘူးအဆင်ပြေပါတယ်ကိုတို့ရကိုတို့ကဒီရက်ကွက်မှာရာရကအဖွဲ့ဝင်တယောက်ဖြစ်ချင်ရနှံ့ဆက်တယ်ကျွန်ုပ်အတွက်ဟန်ကြားလာပါတယ်လက်သမားတာဝန်ကိုကိုတို့ကိုလွှဲထားလို့ကျွန်ုပ်မှာအားလက်နေရနင်းနင်းညညစားဖက်ချင်းနဲ့သာအချိန်ဖြုံးရင်လက်သမားအဖွဲ့ကိုစောင့်ရတယ်ကိုတို့ကရုံးဝင်တန်းတူဖြစ်ပါတယ်မက်ရွှေနီမှာကြောင်းစရာမှာဖြစ်ချင်ရနေ့လည်ပတ်ဆိုရင်ကျွန်ုပ်ဒေါ်လုံးနဲ့ဇေမင်းတန်းသာအိမ်မှာကြံပါတယ်စည်ကြီးရထမင်းစားမယ်ဟုတ်ကဲ့ကျွန်တော်လည်းတနေ့တနေ့ကိုတို့ရဲ့အိမ်မှာစားဟုတ်စင်မှာစားဟုတ်တွေကိုအဖို့လောက်ကနေရတယ်။ခဏိဘာဖက်ရရင်ကောင်းမလဲကျွန်တော်မရှိလို့ရုံးမတော်ရဲမှာတလိမ့်စံတွေကလွတ်လပ်ရေးရှာနေရှာပါတယ်။တပီတော်ရဲမလာဟုတ်ကဒိုအေးစိစိနေလို့ရပြီကျွန်တော်ကရွှေဦးတောင်းတကုံရွှေများကုသတိတ်ပံမောင်ဝစားတဲ့စားဟုတ်ဟောင်းများကိုတဆိုင်မမဖက်ရင်ပီတိအလွန်တရာဖြစ်ရတယ်။အမေအလန်ကွာတာမင်းအကြောင်းမလားအာဖရိကတော်ရင်စွန်စားကန်နေပေါ့ဒေါ်လုံးကကျွန်ုပ်ကိုထမင်းခုခတ်ကြွေးခြင်းဇေမင်းတန်းကိုရေချိုးပေးခြင်းထမင်းခုခတ်ကြွေးခြင်းဟင်းကဒါပဲနော်ထမရအောင်နေဘက်အချိန်နှင်းငယ်တိတ်ခြင်းစားတဲ့ဝေယဝစများနေတာအချိန်ကုန်နေတာကိုတွေ့ရတယ်တနေ့မှာတော့ကျွန်ုပ်လည်းဆရာကုသရဲ့မုတ်ဆိုးကြီးကိုရဲပါဝင်တဲ့မနုဿတားကောင်စားကိုဖတ်ရှုနေမိတယ်ဇလန်းမှာမုတ်ဆိုးကြီးကိုရဲဆိုသူဟာတလိမ့်ဆန်များကိုပြက်ခတ်တက်ပြက်ရရကြာတော့ညင်းငွေခြင်းဖြစ်လို့စိတ်လှုပ်ရှားစရာမရှိလိုက်တာကွာသူစိတ်လှုပ်ရှားရအောင်ပဲလိမ့်အောင်လေးကျင်းရမလို့လို့ရိတ်ကျုံးစုပတ်ကျုံးတကျုံးမှာဘိုးရဲကြီးအခိုင်မှာစောင့်လို့ပြီး
ထိုးကျုံးကိုတမောပြက်ပြီးရောက်ရှိလာတဲ့လူသားများကိုကောင်းမွန်စွာပြုစုကြွေးမွေးထားပြီးမှစားစမ်းမှာပြန်အားရပါရစားစမ်းမှာဒီစုကြီးလာပါရဲ့ဗျာထိုလူသားကိုရှေ့မှာပြေးစီလျက်နောက်မှသူကလိုက်ပြီးလူသားအမဲကောင်ဖြစ်လိုက်ပြတဲ့ဇလန်ဖြစ်ချေရန်ဖက်ရှုကောင်းလာတော့ကျွန်တော်လည်းထမင်းမဟိမိတဲ့ချင်းမကြီးဖက်ရှုနေမိပါတော့ရင်ကျွန်တော်ရဲ့ရှေ့မှာကကိုလုံးပေါ်မှန်ပါရဲမရက်ပြီးတော့ကြီးတလု
ကျွန်တော်ကတော့ဒီကနေ့ကိုစောင့်ကြည့်ပါမယ်။ဒီကနေ့ကျွန်တော်ကစီမင်းတန်းကိုထမင်းကျွေးနေပုံကိုအတိုင်းသားမြင်ရတယ်။စောင့်သေးဆွေးနေလိုက်တာစီမင်းတန်းနောက်ထမင်းစားကြရောက်နေပြီ။စီမင်းတန်းရှိမှဟင်ခွက်တစ်ခွက်ချထားတယ်။ဟင်ခွက်ချိန်မှာတော့အသားနှစ်တုံးတွေ့ရတယ်။ထမင်းပကံကိုတော့ထော်လုံးကအကင်ကျွေးပါတယ်။ပါဇက်ကကြည်ကြည်ဟာရောမူကိုတို့ကဝန်ထမ်းဖြစ်လို့စားရေးတောက်ရေးကိစ္စမှာနင
ကျွန်တော်တို့ရဲ့ဒီမှာကထန်လာရဲ့ လမ်းမီတော့ငုံမမဲ့ဖြစ်သွားရှာတဲ့စေမင်းတန်းကဒေါ်လုံးရဲ့တက်မှာခက်ထန်လာတယ်မျက်နှာကြီးကြောင့်ကြားလို့စေစေမျက်ရည်ကိုပုတ်ခတ်သိမ့်စေရင်ခေါင်းငုတ်ရှူသွားတယ်ကျွန်တော်လည်းကလေးအချင်းပြတ်မှာဆိုလို့ဒေါ်လုံးမဟင်းချွေတာပြီးတမင်းနဲ့ဟင်းကိုစနစ်တကျရောနှောကြွေးတယ်လို့အထင်ရှိတော့တာရုခေါ်မိပါတော့တယ်ဒေါ်လုံးလိုစီကန်းရှိတဲ့အိမ်ပေါ်နဲ့နေခွင့်ရတာကလေးကန်ကောင်းတာပဲမဟုတ
ပါပါသေးတယ်။ခွေးများကိုပို့ပြီးစံကြုတ်ဒေါသထွက်စေရန်အမီးများဖြတ်ထားတယ်ဆိုပါလား။ကျွန်တော်လဲစားထဲမှာဆက်ရောက်သွားပြီးအတန်ကြာတော့မျက်စိညောင်းလာလို့ဘီရိုမှန်ကြီးစီကိုမျက်လုံးအကြည့်ကိုလှမ်းပို့ဖြစ်ပြန်ပါတယ်။ဒိုဇမာပင်ထူးဆန်းအံ့ဩပွေရာအချင်းရတစ်ခုကိုမှန်ထဲမှာမြင်လိုက်ရပါတယ်။၎င်းမှာဒေါ်လုံးဟာကလေးပကံထဲမှာကြံအသားတော်တုံးကိုနှာယူကသူ့ပါဇက်သေးကိုဖြစ်ထည့်လိုက်ပြီးတမြုံမြုံနဲ့ဝါနေတာကိုတွေ့လိုက်ရပါတယ်။ကလေးကတနာစပွဲထော်လုံးရဲ့တလုံးလုံးဝါနေတဲ့ပါဇက်ကိုမဝဲမရဲငင်းမြော်ကြည့်နေရှာပါတယ်။ကျွန်တော်လည်းရုတ်တရက်နောက်ကိုလှည့်ကြည့်ပြီးပြောလိုက်မယ်လို့စိတ်ကူးစင်ပါပဲ။တတိတစ်ချက်ဝင်လာလို့ဟန်မပြတ်ဆက်ထိုင်နေလိုက်ရှာပါတယ်။ကလေးကထမင်းဆက်မစားနိုင်တော့ဘူး။ဟင်းမပါပဲထမင်းအဖြူတဲ့ကြီးကိုကလေးကလေးမတွေ့နိုင်တာကိုကိုချင်းစာမိပြီးစိတ်မကောင်းချင်းကြီးစွာဖြစ်ရပါတော့တယ်။ရက်ဆက်လာတယ်မြင်ခွင့်မယ်။ဒါမစားချင်တော့ဘူး။ကလေးကမစားကျင်တော့ဘူးဆိုတဲ့အခါဒေါ်လုံးကဟောင်းဟန်းပါတော့တယ်။မစားကျင်လို့မရဘူး။ထမင်းမှမကုံသေးတာကောင်းအောင်စား။ဒါတကယ်ဝသွားလို့ပါ။အေးဝိုင်းလဲပြီးတော့နေမေပြန်လာမှထမင်းမဝအောင်ပါအောင်နဲ့ပလီစီ6ချက်လုံးလို့ရတော့ငါနဲ့အတွေ့ပဲ။ဒေါ်လုံးကဈေးမင်းတန်းကိုကျင်းရင်ထမင်းလက်ကြံကိုကြောင်ခွက်ထဲကိုသွားထည့်လိုက်ပါတယ်။ဟွန်းကြောင်တော့မစားဘူးအသားမပါလို့။ဈေးမင်းတန်းလေးကဒေါ်လုံးမိဖို့ကြောင်အတွင်းကိုဝင်သွားမှကြပြာကြာချကရှိဦးရဲမှာရှိကိုတစ်ခွက်ပြီးတစ်ခွက်ခတ်တောင်းနေရှာပါတယ်။မပြေရှာသေးတဲ့သူ့ဝမ်းလေးကိုရှင်နဲ့ဖြည့်ဆွတ်နေခြင်းပဲ။ဖြစ်မှဖြစ်ရလေကလေးရဲ့။ကျွန်ုပ်ရဲ့စိတ်ကနှောက်ကြည့်သွားခဲ့ပါတယ်။စိတ်ဝင်တစားနဲ့ဖတ်ရှုနေမိတဲ့မိုးဆိုးကြီးကိုရဲတဲ့ပင်ကျွန်ုပ်ကိုမဖမ်းဆားနိုင်တော့ပါဘူး။ဒါတကယ်ဖြစ်ပွားတာဖယားဖယား။တက္ကသိုလ်ကျောင်းသားကိုမျိုးအောင်လွတ်အောင်ပြေးနိုင်တော့မလား။မိုးဆိုးကြီးကိုရဲရဲ့တနက်ပြောင်းဝအောင်မှာပင်သိပွဲဝင်လေမလား။ကျွန်ုပ်စိတ်ဝင်စားနိုင်တော့ပါဘူး။ကြောင်ကြီးလိုက်လာပြီးဟပြေးဟပြေးဟဝတ္ထုတွေကဖြစ်ပြက်တဲ့တကယ်ဖြစ်ပြက်သွားခဲ့ပြီဖြစ်တဲ့ဇေမင်းတန်းနဲ့ဒေါ်လုံးတို့ရဲ့အဖြစ်ပြက်ကတော့ကျွန်တော်ရင်ကိုထိရှာစွာပြေးစုဝင်ခဲ့ပြီမဟုတ်ပါလား။နောက်ရက်များမှာလည်းဒေါ်လုံးနဲ့ဇေမင်းတန်းတို့ရဲ့ထမင်းဝိုင်းချင်းတွေကိုကျွန်တော်မသိမသာလှမ်းအကဲခတ်ချေရ။ဈေးကြီးထမင်းစားမဟိဟုတ်ဟုတ်ကဲ့ထုံးစံတိုင်းပဲ။ဟာလုံးရက်လိုက်တာစားရက်လိုက်တာဒေါ်လုံးရဲ့ဒေါ်လုံးကအသားနှစ်တုံးမှတုံးကိုအမြဲတမ်းယူငင်စားတော့တာကိုတွေ့ရတယ်။ကလေးကအသားတုံးနဲ့သာတင့်တယ်ရတဲ့ထမတောင်းရေဦးကြီးတဲ့ဖက်ကိုရွေးစားမှလူမဆန်ရက်ဆက်လှစွာသောဒေါ်လုံးရဲ့အပြုမူကကျွန်ုပ်ရင်ကိုများစွာထိခိုက်တုံ့လွန်စေပါရဲ့ကိုပြုသမျှနုရမှာဖြစ်တဲ့ကလေးငယ်တဦးထံမှခေါင်းပုံပြတ်စားတောက်နေတဲ့ဒေါ်လုံးလိုလူများလောကမှာဘလောက်များရှိနေအောင်မလဲမသိဘူးကျွန်ုပ်မတွေးဝင်တော့ပါဘူးညနေမှာကိုတို့အလုံးမှပြန်လာတယ်ကိုတို့နဲ့အတူရေချိုးတမင်စားပြီးတောင်းတနာနေပြီးနောက်ကျွန်ုပ်လဲကိုတို့ကိုအကြောင်းပြပြီးအပြင်ကိုခေါ်ထုတ်ခဲ့ပါရဲ့
กูดูยี่หลังนี้บาลีเสียงยังอ่างบ้างกางดาวเสียตัวยี่ตัวเลยจะน้องเล่กูดูเลยหลังที่อกของมาอีลูลูทายยี่เสียงเตยยาสกายเปียวสูนิจายามาจะน้องเล่กูลุยยี่อ่างเสียอยู่เปียวยาเลยที่มากูดูเปียวลิเสียตัวกูดูจะน้องจ้ากูเลยสักกะเทก้าจ้าลีมาลีตะกางจังเปียวเปียยาเอาไหมฮะเสียตัวเปียวยังได้เสียงเสาเก่าหนาไหมจ้าเจนี่เปียววะจ้าเจนี่น่าเสียงบ่บ้างมูเปียนสุรานิตะการเล่บีเปียวเปียนี่เลยสักกะเพื่อตะเพื่อยันนั่นไม่บ่บ้าง มูเปียนสมารุรีเนอตูเปียวเปียเลชีรากาโรจ้าเด็กเก่าไม่เลยแต่ยังมาเรียจ้าลีบอบยาอะไรจ้าหามีกุญแจเชโก้แล้วลับปะปะจันจันจันคงในเนวิธาฮักลิงอายุสิเรตุมิตาสูที่สักกะเพื่อมาเล่าเวรเราอยู่ในชาวไปจูมุยาตัววะพยายามดาราบอบยาเดนูแต่ขยันแต่จ้าไก่ขันไล่ยากามาตัดตาเอาไหมยังไงไก่ปะรอใจพี่จีตีนารีพี่ดูรีได้เส้น มูรินจ้าไหนเนาะสักกะพยาตุเยชีจ้ายามยูกะลีจะมีมาเปียนาจ้ายาเร่เวตาเนี่ยยามยูกะลีอะไรเอริมยูกะลีไว้เนี่ยไม่มาเอ๋กูเปียนาบีเฮ่แล้วแต่มือดีละตีนาจ้าเวตาเอ็งเล่ากันเย่ยงกูมันน่าจะการยันในตะการอาซาจุยาเจมีมันน่าสานยาสาตะการีป้องซาไลกว่าเนาะงานยันในมุมลูกกว่าดูริกาเจมเจเจเสียยันสาวกการท้องสายได้เมตตาปอแต่มันน่ากูเมตตาจะไปตาเราจุยาเร่มันน่าหยาลาเฮ่ วิทยาเอตัดมีริกาเมตตาตะโกเนจะมาว่าพิวนิตาลาวเสียงกามุเสียงกามุจ้าลีเจียนยาว่าเลนซามิซายาโลแต่ในเดจานิโยเป็นชงลาบารีจ้าในรังตู้ที่เอล่าอยากรู้ยี่ตู้ในเนจ้าบุกจ้าโลทะเลมาตังเยรอบุสักกะไปเชงอะไรเอลูมยานิโลตัวตอนนี้มันตีเกี่ยวเลยแต่น้าเสียไม่พะน้าสมาจ้าลีเจียนยาเจียนเป็นนิราตรีพิวมีรามาเวสเซซีเรค่ะฮาราเปียนนิเรจ้าลีเจียนยาสารีเรียนิ กำมองเพียงในเรื่องวิทยาเล่าเยอะก็ตีลาดอเร่ไอ้รบไปเช่นตีเล่ดอตาทวีวิทยาก็เล่าเพียวเปล่าเลยตาบ่ไอ้เดลิสันสีการังกำมองเพียงสารไม่หาเดลิสันเล่าต่อมามันมีเด็กกังมีอาลูมหอบผู้เดลิสันเธอเอาแต่ใจกังมีงาสีกับทวดตาเซนจารีเยี่ยงก็ตีกูไรแต่น่าจะน่าซานเนอาซาเปียนจุยเร่เล่าต่อมาวิทยาเพียวเปล่ามุจ้าอาซาชูเจเป็นช่วงเงียเร่จารีเยี่ยงบ่กี่ยูน่าเดลูมาส่งน้องบ่ ท้องสันตันอาตารงกุนนัดดงควยไปจุยรับบ่ถ้าเป็นแม่เชยยังอาตารงไปทำมาตรงงูไปสาเร่ทุเรียตรงงูแล้วในรามเทวฮะเจ้าเนี่ยลีกว่าสาวมาบ่ไอ้รสักกะตะทีกะเจ้าเนี่ยเมตตาควยกูเจ้าทูจุยเร่ตาสาลีกว่าที่มาจะท้องเจ้าเนี่ยเร่ไอ้รามตะทีกะสาเสจันโอควยกูทูไปไล่เชยยังอาเจ้าแลนเดจานเอาส่งไล่เนี่ยเพื่อนีดอราบบ่ยาแต่น้าเสียบบ่ยาเจ้าเจ้าเนี่ยอาตารงงูสาวุนนี่เนี่ยตาแล้วเนี่ยที่ยามาเราจอดดงดงตัวไปรอเจ้
တိယအသားတော့ကိုဘယ်တော့မှမစားတော့ဘူးဒုတိယအသားတော့ကိုလက်ယူတိုင်းကြားပေါ်နဲ့ရိုက်ခံရတာသူ့ရဲ့အမှတ်တညာမှာစွဲနေပြီမဟုတ်လားဟုတ်တာပေါ့ဆရာတော်ရဲ့ကြားဟာအဲ့ဒါလိုပဲတတလုံးပိတ်ပိတ်လီလီနဲ့နေသွားရတော့တယ်ဆိုပါတော့ဗျာစက္ကပိုင်ရှင်ဖို့လေမျက်ရည်ကြောင်ကလွဲပြီးဘာမှမတတ်နိုင်ဘော့ဒီဝေသာဆိုတဲ့လူဟာတော်တော်ဆိုးတာပဲဗျာနော်ဆရာတော်ဟုတ်တယ်ကိုတိုဝေသာလူစိတ်မရှိတဲ့လူပေါ့ဗျာကိုတိုလည်းစက္ကပိုင်ရှင်လုံးအဖြစ်မခံနဲ့ပေါ့ဗျာဟင်ဘာကိုဆိုလိုတာလဲဆရာတော်ဆိုလိုချင်တာကတော့ဒေါ်လုံးဟာဝေသာလိုလူစားမျိုးဖြစ်နေလို့ပါပဲဗျာကျွန်တော်လည်း၃-၄ရက်တွေ့နေရတဲ့ဒေါ်လုံးနဲ့ဇေမင်းတန်းတို့ရဲ့ထမင်းပွဲကိုပြောပြရတယ်ကိုတို့ကတက်တခေါက်ခေါက်ပြစ်မဆုံးတော့ဘူးမိဘတွေမရှိတော့ကလေးကိုအနိုင်ကျင့်နေဗျာကျွန်တော်ကတော့သူ့ကိုယုံလို့အပ်ခဲ့တာအတော်စိတ်ပုတ်တယ်မိမကြီးဗျာကျွန်တော်ကကိုတို့ကိုဒီပြဿနာကိုပညာရှိဆန်ဆန်ကင်တွေ့ရန်ပြောပြရရတယ်စိတ်ချပါဆရာတော့ကျွန်တော်အလိမ်မသုံးပြီးတော့ကြည်စည်စမ်းပါမယ်ဒီလိုနဲ့မတ်ရွှေနေကိုခွင့်ယူစေက၃လရက်ခန့်မတိမတာစောင့်ကြည့်စေတဲ့အခါဒေါ်လုံးရဲ့လောက်ရကဘူးပေါ်တယ်လို့ပေါ်ခဲ့ပြီမတ်ရွှေနေကမတိတယ်လို့ပဲဟန်မပြတ်၃လရက်ခန့်ထပ်နေပြီဒေါ်လုံးရဲ့သားလေးကိုထမင်းကျွေးလိုက်ပါအေးအေးဘီမာစီးပွားရေးကိုကြောင်းပြပြီးဒေါ်လုံးကိုအိမ်ပေါ်ဖြတ်မှထုတ်ပြက်လိုက်ပါတယ်ဒေါ်လုံးရယ်ဘလို့မှတော့စိတ်မရှိပါနဲ့နော်ရော့ရော့သုံးလာစားစိတ်ချပါရှင်အစင်ပြေရင်တော့ပြန်လာခေါ်ပါနော်ဇေမင်းတန်းကသူ့မိကထမင်းပြန်ကျွေးပြီးဖြစ်ပေမဲ့ဒုတိယအသားတော်ကိုတော့စားဖို့မဝင်ရတော့ဘူးမတောင်းဆိုတော့ဘူးမျက်လုံးများကလည်းတနာစပွဲကြောက်ကြောက်လန့်လန့်မက်ရွှေနေကမျက်ရည်ဖြည့်မစင်နိုင်ရှာတော့ပါဘူးကျွန်တော်ယဉ်နှင်းမှလည်းကြီးစွာသောစိတ်မကောင်းခြင်းဖြစ်ရတယ်သားလေးရယ်ဖြစ်ရလိကွယ်အတိစောလို့အတိစောလို့ကျွန်တော်လဲစိတ်ကြိုက်လက်သမားအဖွဲရလို့ကြုံတိုင်းရွာကိုပြန်ခဲ့ပြီးနောက်တစ်ပတ်ခန့်အကြမှာကျွန်တော်ပယောကကြောင့်ကိုတိုးနဲ့မက်ရွှေနေတို့ရဲ့အိမ်မှာအဖော်မဲ့သွားရကသူတို့အတွက်အဖော်ကောင်းရရင်ကျွန်တော်တို့ရွာသူမက်နေကိုတေချာစွာဆုံးမပြီးတော့ကိုတိုးတို့အိမ်ကိုလိုက်ပို့ပါတော့တယ်စိတ်ကြပါဦးလေးတွက်ပြီးကဲကို
Kodona Majini. Tia many daughter, general loan at down you repio. Sure, Todu allows his at the low lome, Kalile chachete. Ili, come yaru to Yamabovia. Seattle go show me dawa, Seattle ye. Seto gown is so in Jamaruga Pios Yamashiwao. Eh, come yaru gale beromaso, a general opia impia dawi, Kalil in bonnetti with Seta Lomatane Bobia. Does it is on only lava? Hold up, Jesu Gilava, Seattle ye. Kodona Majini do ye aya shalani de abiomia. I do the pier tongue is him in than ye, Gilly Bibian Larry a pion, Giza do say Chami Ginu Murun a do. Throw me down so go no saga, Joe Nanja a pianca ego sarting gave out all day. Domino, da da, now let Lale no u do da. Nayasa to be bowing door a messa. The name are original to be gar. Manaka neonji nuigo can you ye? A pan ego chiny kai. Pure udo be sabusa. Chancy ali goody nine. ยุตยินเนี่ยจုံนั้นจั่วตั่วซาลูจုံยูลานี่จาผิดไปจนกะยินเนี่ยมาติงเนี่ยผิดตัวไปมะเต็มเนี่ยชื่อไม่ใช่เอเกแค่กะกะบะกะยาถ่ายอยู่เลยโอ้ทีโลไปโลไม่เอาเลยดิมาเสร็จတော့ซากะตะเซคองตะชั้นส่งเนี่ยเปียชูเตซาผิดเนี่ยโลงวยตะเจ็ดส่งแกยาเลยย่อๆไปซาจนเราเลยมะเต็มเนี่ยกวยยามาซาไปยาเลยแม่มามะกะอุโตมิวหมอล่ะตอจาซุเมตุซาเมตันนูโลสีกาซาผิดนี่บากะมะเต็มเนี่ยติยังไม่คับบาล่ะ ถ้ามาหมอจนเราส่งสารกันยากูวิดีโอใช้กูนี่จ้ะยาเตี้ยวสองเมียนตากูมุยามใจลูกจนเราตากูรันกูจะเตี้ยวสองยังกันเล่นซาละตัวไปไอเจงอ่ะที่กบมาเนี่ยยังไม่เชื่อว่าอู้มาดับบาดช้าไม่ใช่ตัวมาหัวลานี่จ้าสามยาลูกอเมียวตมีเดียวกันจนเราจะปองเต้าเนี่ยไม่เสียสารเพียบไปเลยไหมจอดูกาไปเลยตัวไปกันไม่เป็นที่ไหมเนาะจนเรากาเจงคงโลกแค่สอนในสากูเพิ่มไปเจยังลงผิวตัวเลยพาริบาลีชูล่ะเสียรอยไอเมสายา แต่ในกองทัพมากกว่านี้เอียวันนั้นต้องเข้าเยอะป่ะอเมริกาในจุดตาคุชามาสายาเองง่ายจะเตรียมวิวาพ่อหน้าจีจะบ้าวิลูกูร้องใจแต่จะจีเดียววิลูกนัดทางสู้เป้าเดสายาตัวแรงกันกลางไหมสายาตัวเดียวมาวิลูกตาตีตัวเร่น้องมาวิลูกจะเต็มสู้เป้าเดสายาไปรอมาวิลูกประคองกุมารเลี้ยงยากรึไม่ยอมไม่ใช่เนี่ยสายาอยากเจอวิวา ง่ายจริงวิวไหมกูเองวิวาไอ้นี่น่าจะมาวิวาเนี่ยสายตัวแรงกลางกลางมีมาเต้นในแบบคลีเลสากูเพื่อปีรอปธรรมะอ่อนเลยปีนอวันเหมียวเดปีรอเจ้ายงตัวเลยเฮ้กูก็ตัวกูเนี่ยถ่ายรูปที่สายยอดด่าเช่ด่าพ่อหน้าจีไอ้แม่สาวเลยสากูสองจีปีรอวิญญาณเช่วิญญาณที่บ้านไม่ได้มาวิญญาณอันนี้เช่วิวาวิวาจีไม่มามีเจ้าเสียสุดรูปเปลี่ยนไม่เชียว ที่สาก้าเจ้าหน้าที่ไทยลูกชาวลาเรมเทมาเอาเลยเจ้าหน้าลิสาก้าเจ้าหน้าสาวก้าเป็นสิยามาพี่อันนั้นตีนี่จ่ายเอาซะเจ้าหน้ากาลูตบ่าวใจลูลาเนี่ยเลี้ยงมูลิชิตีใจนั่นลองพิวกูเก่าเลยไรจ่อโอ้กูก็จ่อต่อเปียทำหลุดละน้องมาทบ้าเช่กูก็จ่อกาลิมาตาเนี่ยฮะเจ้าหน้ากามายาช่วยพี่ยาเจวีเต้นอยู่ไม่เสียยิ่งกูตั้งนานหลุดเนาะเอ็มมาเอ็มมาทุบยาทุนี่ก้าเจ้าหน้ากาพงจีเอ็มมาสาวกูกู้จังติดจียาบาร์เอาเด แล้วยังไงมาเต็มยังกาซาตาพัจจัยรอกองกองมีแต่เช้ากาจิอุบลุจิยามเลยไม่เนบีไปคลิกาตาบอกมาไหนซาลงเย่ยงกาลงเย่ยงต้องลงมาเลยจะเอาเดียวเดทแทงแกนเชียยังมันน่าสงการจ้าเจมาชีรอเนี่ยนี่สองมาซากูสองปีบาร์เลยให้ซากูสองลูกกูอยากประตูเลยซาเต็มเลยไอ้นี่จะเล่นมวยวานนี่เลยอาจจะยายเลยมิวเลยซาเรเลตคู่มาไม่ติดที่ว่ากาลูเรเบเทมีกว่า ถ้าไอ้นี่น่าจะมาหมดอ่ะเอาไปเสียทีหลังเนี่ยสัญญาอย่าเอาไปได้ชาวบ้านเลยภาษีตัวจีสอดมาลูกพี่จีว่าสิ่งสิ่งกลางอีอาเช่นตมาโรจีมองจอกลางอันลุ่มละเมย์นายตัวนุบยันยาคนเช่นยังกบียาที่ที่หลังพี่จีเอาโมจอมุสุเลยสัญญาพี่เรียกกันจะโน้ตกันทุบกูรูจงดูยามเอพี่กูตีบีรูอุเชนลาบารีไปคลิกกูมิวเตอร์บีรูซาเทกันเนี่ยซาไรมาให้ จะใช้กางเงาเสียบยาพี่เนวิใช่ไหมเส้นผมเส้นแล้วพี่จะคอยลีเจพี่เนวิเช่จะใช้กางบัวลียางอาเซ่สาเอกะเนียนนั่งสังอาเอ่ยป้าหนูชอบอยากคนนั่งสังอาเจ้คือยิ่งใช้เอ๋อบ่าวเองงูนั่งใช้จอดทัดตัวเลยมันเลยว่าละทุ่มมาจะไปด้วยจะโน้ตัวกะสายุลาจะได้เจ้าเสียเลยกูจีนายกูมีโอจ่าเอ๋ยจะไปแข่งจ้าพี่กูจีนายสาปลาพี่ฮะปลาเรียบพี่ทุ่งเสนียจีนี่จะโน้ตัวอยู่กะสากูสองน้องปลาเรียบพี่เอ็งยังเอ๋ย จะเอาเล็กกูจีนายนั่งมาไม่ยอมมาเลยไล่นายยะที่ลูกจงดูยาเอ๋ยพี่ป้าสีซาบาร์เอ๋ยเฮ้เบียซาเลยยี่รุสีกาละป้าสีกาซากูกำลังกระทำเผาเผจเอ็งอ๋อเอ๋ย
baby uji bisa go cici bang soka, eh mau go tapi baru deh. Tapi aku so cemang sabio, ini sabi ya sale. Puse mila kelihatan sensi gala, kelinci si gala. Labau mian sabi lubi uji emian naga, nyolin cedut wewe. Sago jembe bebe maga biro, todoh nama panaimu. Sabi biro lubi uji emian naga, tamiati, alung daya miuya dalo, shongbe bengkwaliye. Aji dan lah baru deh. Jalur mereka leh tuh ni lagau me. Sali me telu aje macam cerau. Jono mesti me pergi lekasi mama sana babu. Tapi me jadi maro. Sabiu sa siatu ye tuh sana piya. Siatu dia utai gusa sesa terjang nang piya. Tapi kau me baraga sang lize. Hi, sesa terjang nang piya piya. Macam sari ni mabo piya. Yang yang sato bisu bi. Yang bi dalam pepe doa jauh jauh ni deh ha. Hoba hoba. Hi, kuku tu. Usari piane bene lumba le mewi mana. Hi, pesari le. Ama pihon ayam aku, ke husari mau pergi ngambil sesari soi, benar lom le. Kekak ubah makwa, jangan kau video minta lupa kalian sesar pihon yo. Di luar ngui beri ke ya, sah pahlai do, ha? Ima sa, ha? Pongji sa, sah sesar terang lom pongji sa, ima sa be. Tada senti lai de sariu, kujin ayam lai weni lom, senga nakan lai jini lom. Di luar ika senla cebe temi pihon tera bosen, senba biyi lom, namyo bang ngui lize. Tuzan mawe siya doye. Dini ka makang ma la. Yanya sa dobe pa wendo ee si. Dini maro jano dobe ka. Nei sa duwa tong san tayin. Ame piya ma piyan piyan ban nuan ne sa piye. Ni chai sa ee piyo ke baare. Balao chao ee mo cha ke le me teo. Piyao kane te kain cha ko ni mi tan te te chao. Jano ye mo su na si mi ha. Piyan piya sa lo ka toare. Sinse ta nga. Tu tu li ta. Alo. Jizan ka ba ko pa te. Lasoy ro nalong piyo go ta yo bi. Mijang dua tak kira. Asal dah macam pun orang ni deh. Raja lingga ko nak ambil ye, jadi memang kat tengok apa? Ha? Huma nana bawa la, togang la. Jono kat tengok pun esen, jadi memang kat sakni thaya je. He? Pakai kaya ngan lu he? Pakai kaya jono kau mian aku makan kat dalam kapi aje. Ha? Sesesnya, nalom biji pebau. Pakai kaya sahaja pian doai. Lihat mau, najis minji minga, panalau ni aje. Ini biar lu bahasa ya. Ini penyari mian lah bapak. Tahu ya cakap saya dah jauh itu mai. Cibao, cakap ini lesbau dan pelubi. Jangan ia dapat jama area bau memang dahyo temari. Kela ini lah. Tapi metonya kapai kali ia si ma. Cucu cucu adan ni kau tanya mana jani ya jempe. Mungkin senin ini dia ini ma. Maya kejauh tengah lawari. Jangan ia dapat jaga sesi mian dah jangan jebi. Jaya lomba panai ne. Jangan mata sahkan dapat ma. Tidak yau dah sih lo song bawa makanai bo. Ebi orang belu lo yang kamera. Ha hobi, ec sih dahwe. Di lo ni emat ini mew ma biar nado. Cenau malai de ec balare. Shock gugut ec. Sangat orang nyonya sih. Nyesi lamnya emat biar turu lah ngabi orang pi dua mele. Baik lagi ebi orang mesuhi pasi be tanya tanya. Cha me biar. Si tau biro cenau ni emat ini ngah tu gugat kete. Asal ramai biar ma. Wei wei lingi ka. Tayu yu nakhi nene sih. Pakai ni dia orang ni kami senarai. Ikan ni apa bawa tu ayam, nampi cangsa kau senarai. Di ni ada jadi ayam mahu he, dua dia apa. Tapi me ayam me mete ne. Ha, siapa kau bi, siapa kau bi? He, pakai daru shala. Mau buat mui piang mui. Jadi aku dah lanjut kereta apa. Kaca piang mah belum dah mule mete o. Ha, dua kau apa? Cangsa kau suruh piang piang, jam mui piang me. Jadi aku jam mui lusuh lagi tu. Pakai ni nampi piang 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 tu ayam, piang sama apa. Jom we sekarang ini nih, ini yang menurut aku, tangan naik bama ada cendera jari, ha tu kau eh, ini yang suang alip ya we, ha sesat tu ini jami, ha mai ini tu beri mai ini, ini yang biar nuhum hold aku, jono mami teh naik aku, mai yar aku, ha mami pih bu temi, belu lo jam le, hoba ya sih, eh jaya we, sih ne baik lima eh aw, lawe tu ni jaya makau mula, bapa ni nyasen zaman ni aro, ini sengaja jono licin kita. Lawe ini aku subi lo pin sen yar orang, memang lawe, kira berji, memang dalam nyawa ini tobi lawe. Muka mana lini Jeffrey si ada lepo lupa bama, terasa pin tan lare. Baik lika ada dalam nyawa lo, lo shan ini memelih mahanau, kekwa. Muka mana tobi kwa, mesti mungkin aku cipu rite, kuku tu kwa je lahisan. Tu dengar ka, jenau dua, toka jiswa piare. Tega orang jenau le memang ye deu, jenau ye si ma balau ti. Jangan, biar jang jono mesti. Tadi jang mai ye ye kisah macam ni. Tanya mai ayah yang ni mesti naik mu.
Cina ya bawa tetap damai, tuanya kalau, doa cima ke yang jemah sih bu, lihat domi. Hello, pong-pong kau kau ni di siapa ni ya? Lawai cembi ya, mai dah insan sih kau ni tetap bulu jam lo lah. Ha, kau tak je? Cina, doa kau ni tua poin ni apa? Kamu harus cina cang sama, kau ni ni semua tegang dulu, kau lari piu. Ha, semua main piang sama, doa. Niaga cina ni mera air mui main piang, tu ubri yoga main mera. Kujuneh bapa saya doye, kemana orang mesu? Amli, esai tau bima mai yarai pih, tenyalo atu bapa kayarai pih. Madi ni le tenyalo ayi pih, ari dana ceno gomnya sang kayi mabe, kedua pih, cok pih nu macam ne tu meto. Ceno malai kota cimya nagu cie mawa laga, alu kota cimya nyaji bala, dini kama kau mala. Selain bima ya sah do bima wendo kelau dah, dagu kesau sui sui kong sekap bantai. Cina tu cuma juga le nak jadi le muka, aku mui biar macam bukan lama jadi. Biu kusoh macam apa bau lama, macam lupa apa, kusoh nak kau bawa kongsi le demi, saya suami tak tahu ya. Ada lupa he, lupa juga apa biar biar anak tua aku melupa. Cina tu cuma juga le gue mian mami biar tengah jauh bi, biar yang biar cik kong a, alu lupa lupa le. Hoba, tapi le kau kau sedang tu yang mesu bala, biar so tu mami akan ni buat jadi mah. 小弟也压力特别彪，以前短片讲没，三个人也加微，好霸道。说明白名养家比罗，头一个俺路一单被我牺牲的，耍的里单路一忙，来要玩玩老干部家人，没嘛几瑞个，我快不看名片老少你家人，个人讲我看侬个，谁看你家人，卡拉达名个，明天上演着当我这瓦口人来变身你家人，破你，哪里搞个戏？ Layau lo kain jatuh miyaku watane budi hin cacuire, salai jara ka kao mima pao. Naut uhi, aloku muku maka atate yo lo jatalu, sa jaya shen le umau yare ti jay jare, la kao ngā shwata lewe. Sa tau biro ka la tari ka tau mo tayyan bian jawi, nyu mao bui tau sain ta so, chayu amyuta kao no ka, le matrami dodo dite, shwata dho bia ji sa ma isyaku, ka la mong ne, le wo gu kao yu opi dene jare. He kao ni, parong ha, สิสิบ้าอุ้ยอาจารย์ที่บ้านสิกาจันโอโก้เลี้ยงจารุชินเนี่ยเสียตัวไปกองสังบีว่าเขาเก็บยาที่กาลาตาริกาเสียตัวลูดิสกามานาเขามาใส่ชาวตาจียาที่ลูกเนี่ยจันโอโต้เลยลูเชนทอยก็ยังลูมาต้องเปลี่ยนว่าเทนใจมีอาเขายังตั้งหมดตะเคียนจาวารีเลี้ยงจีกาเลี้ยงสิต้องเจอชิบารีลูเดนตะเชนสุดแต่น้าเขาเล่าแต่โน่เนี่ยวิ่งจังอาสุสุญญ์เนี่ยตั้งบ่มาเนี่ยเองเนี่ยนี่บี ว่าเขาลากเกียร์พี่สามีที่หนุ่ยเล่เล่พี่กันนี่บีมันเป็นการเปลี่ยนใจไหมก็มาวิเศษจ้ะเจ้าอยู่พอตัวนิดตัวพอไปหนุ่ยกันเยอะกันเลยทำยามยานี่อันนั้นเดียวมุ่ยนี่บีเที่ยงเขาดาวเองก็พี่สามีพี่ลูกโตเลยทัวร์จ้าเลยข้าด้วยเล่เจ้าเด๋วัดด้วยเล่ไม่ชามูจ้าด้วยเล่ไม่เนียวตัวกูมีอะไรเจ้าอยู่รู้อภัยกูเล่ไม่เอาเด๋แล้วฮีเล่ฮะพี่ฮีพี่ฮะมุ่ยต้องมาเรื่องกันเร็วแต่ใช่ไหมฮะเส้นจีกว่า เขาป้าเซนจิเจ้ากว่าเซนน้าสามเองฮะเจ้าลูกไปเจ้ามาเลยกว่าเฮ้ยป้าเจ้าลูกเลยป้าพี่อามเลยดิเซนจิก้ามีอะไรป้าเจ้าสิ่งกูกว่าเฮ้ยงาป้ามาเซนสี่เดียเลยไม่จ้าบัวเซนโซโลเซนเซนจูราทาวเวสี่เดียมีเย่ลูเซนจิแต่ดอทานาก้าไปนากูพี่รักกว่าจีบ่ะละเลยไปมาขลาวจีเน่โอ้ถ้าจังละเลยไปมาขลาวก้าแล้วก็เซนมาไปเซนสี่เดียจังติงกีจ้าไปเซนลูกป้าลูกไปสามโมพูดอย่างอะมาลูรีเอ็คเข้มแบบกามยา เป็นไม่ยากเลยดีเซงก์ซาจายังกว่าอีกคนเนี่ยดีเซงก์เปล่าพี่เมียเนี่ยสุราจียาเอาให้กองอีโบโลจีกับโบจีเซงก์เซียนพี่ไปเลยตัวกูพามามันลอยตัวกันเลยพามามันหลบตั้งกันเราสวยรามาเซนซูมีเลยตัวเดียวสิน้าปู่เมียสิชอบเอาลูกหลานเองกันเซนจิกาตีไม่ขนาดหนอบุน้ามองจีเมียก็ไล่ไปเลยซาลงอาซาจาบิตเกลไลเตะกันคุยเบี้ยวบีบีจายาเลยอ่ะด้วยจอมเมียเชียร์จ้าตามยามุทิ้งหลังกงจ้าไปเราดีเอามาเลี้ยงแก่จ้าไปเพียว เสียตัวเก็บว่าเก็บว่าเสียตัวเสียตัวเก็บว่างาพี่เสียพี่เราบอกคำนี้เพียบพี่เสียตัวเพียบพี่ฮะเปลี่ยนจะเอาทองจ้ามาบอกไปเช่นสิ่งเดียวสิ่งนั้นต้องเอาพี่ตาจ้าลูกพี่ไม่ได้เล่าหนี้เอพี่สิ่งเดียวเก็บว่าเสียตัวเสียตัวเก็บว่าสิ่งที่ก้าจะอยู่รู้หน้าเต็มที่ไม่จีบีไรไรแต่ดอทานาไปสิ่งที่เชลูอาณาคงจะทำให้ปรากฏตาจีบีฉันก็อยากบ้าใจนายมามเลยแต่ถ้าสมมติลูกจ้ามาเลยสักสัตว์พาลูกยามาเลยฮะพี่ฮะ ฉันก็ทราบพี่วิสุยเจ้าอยู่ตาริกาพนักงานเต็มบ้านตาริกาอังพี่จะไปรอดีมาเรื่องตรงกับพี่ฮีพี่ฮะ
พี่อาเมก็ตัวบีรัวรอเส้นลายแต่พี่เอาเนี่ยมาพี่อยากกุยกับพี่อะไรให้ก่อนเลยกุยกับพี่ฮะแต่พี่เอาเทสโซเมย์ปากกาเมนูแทนเมียเนี่ยเส้นจีก็จะโน่นแต่จ้าเราจะโน่นน่ากูตาเมย์ไล่ปาร์เราเลยฮะเสียตัวน่าไล่ตัวบีเฮ้ก่อนเนี่ยก่อนเนี่ยไล่ไปเลยสิทุกคนตัวสาวงาสาวีไล่ตัวจะโน่นน่าไล่ตาก่อนเลยก้าวมาเลยจะโน่นเลยเส้นนี้ลงมาพี่อยากปีรัวชาวารีเส้นข้าวแต่จะจ้องดูเนี่ยจะเทนเทงอ่ะสุญญาสามีฮิบีไล
ကျေးဇူးများရှာလို့အပေါပေါအပြေပြေရှာကအလျားလိုက်ထွက်အောင်မောဟိုင်းနေပြီ။ချုံထူရနေရာမှာကျွန်တော်စမပြေးနိုင်တော့ဘူးလေကြာသွားပါရဲ့။ပြန်မထနိုင်တော့ဘူး။မျိုးလုံးများကပြဝင်နေပါရဲ့။ချွေးများကရေချိုးထားတယ်လို့ရွှဲနေနေတယ်။ကျောက်စိတ်ကျောက်စောက်တရားမယားစင်ကြီးဘယ်အချက်တီးထူလိုက်လိမ့်မလဲ။ကျောက်စိတ်ကတကူလုံးကိုတုံရင်နေပါတော့တယ်ဖယားဖယား။အလိုစင်ခလောက်တန်လေးမကြားရတော့ပါလား။စင်ကြီးရော မျိုးလုံးဖွင့်ပြီးတော့ဝင်းကျင်ကိုကြပြခဲ့ရရှာရယ်အရေးရောက်မတွေ့ရဘူးလဲချလိုက်တဲ့အချိန်ထိခလောက်တန်တထင်းထင်းကိုကြားရသေးတယ်အခုစင်ကြီးကဘယ်ရောက်သွားပြီလဲကျွန်တော်ကိုကြောက်လို့ပြန်လှည့်ပြီးသွားပြီလားတင်မလောက်ပြီးရတာတော့မှဘဝင်ကမြင့်တော့ကျွန်တော်လည်းစင်ကြီးမရှိတော့ဘူးလို့လူးလဲထားလိုက်စင်ခလောက်တန်ကြီးဒီစင်ကပုံးနေရလားကျွန်တော်လည်းကြောက်လန့်တကြပဲပြက်လဲချလိုက်တယ်တစက်စက်တုံရင
ฉันเอาเย็นน้ำมาขลังกาเพียวจ้าลูเซเซพี่เนี่ยลูกฉันเอาเพียวอยู่บีโร่ข้ามาใช้ท่าจังอเมียวารีแล้วมาเพียวจ้าเนี่ยเอาไหมเพียวท่ามาทุนน้ำขลังแต่จีกาฉันเอาปีเลียดเท้าสาวแต่โดนน้องจะเดินเดียวมีกาปาลากเกจเมสิงขลังแต่มหัวบ่าวน้ำขลังแต่เมตีเห็นนั่นนี่ยาสิงจีกาเป็นมาเมียเฉียบจังเงี้ยไปเลยไม่เดียว ฉันเอามาตาข้ามาหน้ากล่าวแตงโก้เส้นกล่าวแตงเชิงอาพี่เกล้ากาตอนนั้นเราไม่เจอกันแบบเช่นไรหัวอาทิตย์ชีอาทิตย์อพยพไปสักแค่ชายเปลี่ยนลายอัตวาเวียงเกตลาอพยพนี่ลาบาลายังไงตาโนที่นี่ก็มันก้าวมาละเพราะแต่เมียเชยน้องยืดมาเลยจมารีเอชนิกานีแสดงออกมาสาวกุฏิสับปิดออกมาเช่นไรอากุลมีอาบินาเสนอตัวเลยจีซูมียาจีตมารีเชย